ܡܠܦܢܝܬܐ ܓܘܠܝܢܐ، ܡܠܘܐܐ ܝܘܠܦܢܐ ܠܟܠ، ܣܕܪܐ ܬܫܝܥܝܐ، ܕܪܫܐ ܪܒܝܥܝܐ. ܡܛܐ ܠܢ ܣܗܡܐ ܬܪܝܢܐ ܡܢ ܦܣܘܩܐ ܕ10. ܚܘܝܢܐ ܕܥܒܕܐ. ܓܠܐ ܕܐܟܝ ܡܢܐ ܡܦܫܛܐ ܠܫܘܓܠܐ. ܓܠܐ ܫܘܚܠܦܐ ܕܚܝܠܐ ܘܪܚܩܘܬܐ ܓܘ ܡܢܐ ܘܝܗܒܠ ܛܘܦܣܐ ܥܠܗ. ܚܫܒܢ ܝܘܬܪܢܐ ܡܝܟܢܝܟܝܐ، ܓܠܐ ܠܡܠܐ ܗܘ ܟܘܫܪܐ ܕܡܢܐ 100 ܓܘ 100. ܫܩܠ ܗܘܐ ܠܢ ܣܗܡܐ ܩܕܡܝܐ ܫܘܓܠܐ. ܐܡܝܪܢ ܕܐܟܝ ܦܐܫ ܥܒܝܕܐ ܫܘܓܠܐ، ܐܘ ܐܝܡܢ ܦܐܫ ܚܘܫܒܢܐ ܥܒܝܕܐ ܫܘܓܠܐ، ܐܝܡܢ ܕܕܪܬ ܚܝܠܐ ܠܚܕ ܓܘܫܡܐ ܘܫܒܩܬ ܐܘ ܓܘܫܡܐ ܕܙܝܥ ܒܣܒܒ ܕܪܝܬܐ ܕܚܝܠܐ ܠܕܗܘ ܓܘܫܡܐ. ܐܡܝܪܢ ܐܝܬܠܢ ܡܢ̈ܐ ܩܝܡܝ ܒܡܦܫܛܬܐ ܕܥܒܕܬܐ ܕܫܘܓܠܐ. ܕܐܬ ܚܙܚ ܠܢ ܡܘܕܝ ܝܢܐ ܐܢ ܡܢ̈ܐ. ܡܐ ܡܢܐ؟ ܕܠܐ ܫܟܘܬܐ ܟܕ ܐܢܬ ܚܙܐ ܠܘܟ ܡܐ ܕܩܡ ܠܗ ܒܐܒܘܟ ܝܘܡܐ ܕܒܙܥ ܠܗ ܚܕ ܡܢ ܥܓܠܝܬ̈ܐ ܕܪܕܝܬܐ ܘܩܡ ܡܟܠܐ ܠܗ ܠܓܒܐ ܕܐܘܪܚܐ، ܣܘܪܗܒ ܠܗ ܠܫܚܠܦܬܐ ܕܥܓܠܬܗ. ܐܚܘܠ ܝܗܒܠܢ ܚܕ ܛܘܦܣܐ ܠܡܢܐ ܕܐܟܝ ܡܦܫܛ ܠܫܘܓܠܐ. ܘܠܡܪܐ ܐܪܚ ܚܙܐ ܠܘܟ ܚܕ ܝܘܡܐ ܩܡ ܠܗ ܐܒܘܟ ܘܒܙܥ ܠܗ ܚܕ ܡܢ ܥܓܠܝܬ̈ܐ ܕܪܕܝܬܐ. ܡܘܕܝ ܥܒܕ ܠܗ؟ ܩܡ ܠܗ ܩܡ ܡܟܠܐ ܠܗ ܠܚܕ ܓܒܐ ܕܐܘܪܚܐ ܘܩܡ ܠܗ ܒܣܘܪܗܒܐ ܩܡ ܫܚܠܦ ܠܗ ܥܓܠܬܐ ܕܗܝ ܪܕܝܬܐ. ܝܥܢܝ ܬܝܪ ܕܗܝ ܪܕܝܬܐ ܒܙܥ ܠܗ، ܡܘܕܝ ܥܒܕ ܠܗ ܐܒܘܟ؟ ܩܡ ܡܟܠܐ ܠܗ سيارة ܠܚܕ ܓܒܐ ܕشارع ܘܩܡ ܠܗ ܓܠܕܐ ܓܠܕܐ ܩܡ ܡܒܕܠ ܠܗ ܐܝܐ ܬܝܪ، ܝܥܢܝ ܐܝܐ ܥܓܠܬܐ. ܚܙ ܕܐܟܝ ܩܡ ܒܕܠ ܠܗ ܐܒܘܟ ܐܝܐ ܥܓܠܬܐ. ܚܙܐ ܠܘܟ ܕܐܟܝ ܦܬܚ ܠܗ ܐܒܘܟ صندوق ܕܪܕܝܬܐ ܘܦܘܠܛ ܠܗ ܡܢܐ ܕܡܪܡܬܐ ܕܪܕܝܬܐ ܘܩܠܝܕܐ ܕܪܕܝܬܐ. ܡܘܕܝ ܥܒܕ ܠܗ؟ ܩܡ ܠܗ ܦܬܚ ܠܗ صندوق ܕܪܕܝܬܐ ܘܦܘܠܛ ܠܗ ܡܢܐ ܕܡܪܡܬܐ ܕܪܕܝܬܐ ܘܩܠܝܕܐ ܕܥܓܠܬܐ. ܚܙܚ ܡܘܕܝ ܝܠܗ ܩܠܝܕܐ ܕܥܓܠܬܐ ܘܡܘܕܝ ܝܠܗ ܡܢܐ ܕܡܪܡܬܐ ܕܪܕܝܬܐ. ܡܘܪܡ ܠܗ ܟܣܝܐ ܕܣܪܢܐ ܡܢ ܕܘܠܒܐ، ܡܘܦܠܚ ܠܗ ܩܕܝܠܐ ܕܥܓܠܬܐ ܘܫܘܪܐ ܠܗ ܒܫܪܝܐ ܕܚܠܘܠܐ ܕܥܓܠܬܐ. ܡܘܕܝ ܥܒܕ ܠܗ؟ ܩܡ ܠܗ ܩܕܡܝܐ ܩܡ ܡܪܡ ܠܗ ܣܪܢܐ ܕܕܘܠܒܐ، ܐܘ ܕܘܠܒܐ ܕܗܘܝܐ ܥܓܠܬܐ ܓܘܗ. ܡܘܦܠܚ ܠܗ ܩܠܝܕܐ ܕܥܓܠܬܐ. ܫܘܪܐ ܠܗ ܒܫܪܝܬܐ ܕܚܠܘܠܐ. ܡܘܦܠܚ ܠܗ ܩܠܝܕܐ ܕܥܓܠܬܐ، ܝܠܗ ܕܐܟܝ ܕܪܢܦܝܣ، ܝܠܗ ܚܕ ܡܢܐ ܦܬܚܝ ܒܝܕܝ ܚܠܘܠܐ. ܚܠܘܠܐ ܡܘܕܝ ܝܠܗ؟ ܝܠܗ ܒܪܓܝ. ܒܪܓܝ ܕܐܢܐ ܥܓܠܝܬ̈ܐ. ܡܘܬܒ ܠܗ ܡܢܐ ܕܡܪܡܬܐ ܕܪܕܝܬܐ ܬܚܘܬ ܪܕܝܬܐ ܘܡܘܒܬܠ ܠܗ ܕܪܥܐ ܕܡܢܐ ܕܡܪܡܬܐ ܕܪܕܝܬܐ ܪܒܐ ܓܗ̈ܐ ܗܠ ܕܪܡ ܠܗ ܥܓܠܬܐ ܡܢ ܐܪܥܐ. ܡܘܕܝ ܥܒܕ ܠܗ؟ ܡܘܬܒ ܠܗ ܡܢܐ ܕܡܪܡܝ ܠܗ ܪܕܝܬܐ ܒܝܗ، ܩܡ ܡܒܬܠ ܠܗ ܗܘ ܡܢܐ ܗܝܕܝ ܗܝܕܝ ܗܠ ܕܪܡ ܠܗ ܐܝܐ ܬܝܪ ܡܢ ܐܪܥܐ. ܫܘܚܠܦ ܠܗ ܐܒܘܟ ܥܓܠܬܐ ܐܚܪܬܐ ܒܥܓܠܬܐ ܐܚܪܬܐ ܘܡܫܘܪܐ ܠܗ ܓܘ ܡܢܚܬܐ ܕܡܢܐ ܕܡܪܡܬܐ ܕܪܕܝܬܐ. ܩܡ ܡܪܡ ܠܗ ܪܕܝܬܐ ܗܠ ܕܪܡ ܠܗ ܬܝܪ ܡܢ ܐܪܥܐ، ܘبعدين ܩܡ ܠܗ ܩܡ ܫܚܠܦ ܠܗ ܬܝܪ ܐܚܪܬܐ، ܡܘܬܒ ܠܗ ܚܕ ܬܝܪ ܐܚܪܬܐ ܒܫܘܦܐ، ܘܚܕ ܓܗܐ ܐܚܪܬܐ ܩܡ ܡܢܚܬ ܠܗ ܡܢܐ ܕܡܪܡܬܐ ܕܪܕܝܬܐ. ܚܕ ܓܗܐ ܐܚܪܬܐ ܐܝܐ ܪܕܝܬܐ ܦܝܫ ܠܗ ܡܨܠܝܬܐ ܠܐܪܥܐ، ܝܥܢܝ ܩܡ ܡܬܒ ܠܗ ܚܕ ܓܗܐ ܐܚܪܬܐ ܬܝܪ ܒܫܘܦܐ ܕܝܗ ܠܐܪܥܐ. ܚܙܚ ܡܘܕܝ ܝܠܗ ܢܝܫܢ ܡܢ ܐܗܐ ܛܘܦܣܐ. ܓܪܫ ܠܘܟ ܢܦܣ ܕܠܐ ܝܗܘܐ ܒܡܢܕܝ ܥܣܩܐ ܕܚܫܒ ܠܘܟ. ܐܝܡܢ ܕܩܡ ܡܡܛܐ ܠܘܟ ܐܒܘܟ ܠܡܕܝܢܬܐ ܕܛܥܠܝܬ̈ܐ، ܪܢܐ ܠܘܟ ܟܡܐ ܐܝܬ ܗܘܐ ܠܘܟ ܓܕܐ ܕܪܕܝܬܐ ܕܐܒܘܟ ܐܝܬ ܗܘܐ ܒܗ ܡܢܕܝ ܕܠܙܡ ܫܚܠܦܬܐ ܕܥܓܠܬܐ. ܐܝܡܢ ܕܐܢܬ ܬܚܡܢܬ ܒܐܘܐ ܛܘܦܣܐ، ܐܢ ܠܐ ܗܘܐ ܗܘܐ ܡܢܐ ܡܢ ܐܒܘܟ ܒܨܢܕܘܩܐ ܕܪܕܝܬܐ ܘܐܢ ܚܪܒܐ ܗܘܐ، ܐܢ ܒܙܥܐ ܗܘܐ ܥܓܠܬܐ ܕܪܕܝܬܐ ܕܝܘܟ، ܗܘܐ ܗܘܐ ܐܟܐ ܡܢܕܝ ܥܣܩܐ، ܠܐ ܡܨܐ ܗܘܐ ܕܡܒܕܠ ܗܘܐ ܠܗ ܐܝ ܥܓܠܬܐ ܚܪܒܬܐ ܒܚܕ ܥܓܠܬܐ ܚܕܬܐ. ܝܥܢܝ ܡܘܦܠܚ ܠܗ ܡܢܐ، ܡܘܦܠܚ ܠܗ ܡܢܐ ܕܩܡ ܡܪܡ ܠܗ ܐܝܐ ܪܕܝܬܐ، ܘܡܘܦܠܚ ܠܗ ܡܢܐ ܩܠܝܕܐ ܕܥܓܠܬܐ ܕܩܡ ܦܬܚ ܠܗ ܚܠܘܠܐ ܕܐܝ ܥܓܠܬܐ. ܐܢܐ ܡܢ̈ܐ ܫܘܓܠܝܗܝ ܝܠܗ ܡܦܫܛܝ ܥܒܕܬܐ ܕܫܘܓܠܐ. ܫܘܠܐ ܕܐܢܐ ܡܢ̈ܐ ܝܠܗ ܡܦܫܛܝ ܠܥܒܕܬܐ ܕܫܘܓܠܐ، ܝܥܢܝ ܥܒܕܝ ܠܗ ܫܘܠܐ ܕܝܢܝ ܒܘܫ ܣܢܝܝ، ܝܥܢܝ ܒܘܫ ܡܣܥܕܝ ܠܢ ܕܥܒܕܚ ܠܗ ܫܘܠܐ ܒܐܘܪܚܐ ܒܘܫ ܠܚܝܡܬܐ. ܡܢ̈ܐ ܥܒܕܝ ܫܘܓܠܐ ܒܘܫ ܦܫܝܛܐ. ܨܠܡܢ ܐܕܝܐ ܐܢܬ ܫܚܠܘܦܐ ܥܓܠܬܐ ܕܠܐ ܡܪܡܬܐ ܘܦܬܚܢܐ ܕܥܓܠܬܐ. ܚܫܘܒ ܐܢܬ ܒܥܝܬ ܡܒܕܠܬ ܠܗ ܐܝܐ ܥܓܠܬܐ ܕܐܝܐ ܪܕܝܬܐ، ܘܠܝܬ ܡܢܘܟ ܠܐ ܡܢܐ ܕܡܪܡܬ ܠܗ ܪܕܝܬܐ، ܘܠܐ ܦܬܚܢܐ ܕܥܓܠܬܐ. ܕܐܟܝ ܒܗܘܐ ܫܘܓܠܐ ܒܥܕܢܐ؟ ܐܪܐ ܒܗܘܐ ܗܘ ܡܢܕܝ ܦܫܝܛܐ ܦܘܢܝܐ ܠܕܐܗܐ ܫܘܐܠܐ؟ ܠܐ. ܐܢ ܠܐ ܗܘܐ ܡܢܐ ܕܡܪܡ ܗܘܐ ܠܗ ܪܕܝܬܐ، ܘܐܢ ܠܐ ܗܘܐ ܡܢܐ ܕܦܬܚ ܗܘܐ ܠܗ ܚܠܘܠܐ ܕܐܝܐ ܥܓܠܬܐ، ܒܗܘܐ ܗܘܐ ܫܘܓܠܐ ܥܣܩܐ ܪܒܐ. ܒܣܢܩܬ ܗܘܐ ܪܒܐ ܦܪ̈ܨܘܦܐ ܕܥܕܪܢܝ ܠܘܟ ܥܠ ܡܪܡܬܐ ܕܪܕܝܬܐ، ܘܣܢܩܬ ܓܗܐ ܠܥܕܪܢܬܐ ܕܡܢܐ ܠܥܒܕܬܐ ܕܫܘܓܠܐ. ܐܢ ܠܐ ܗܘܐ ܗܘܐ ܐܘܐ ܡܢܐ ܕܡܪܡܬ ܗܘܐ ܠܗ ܪܕܝܬܐ، ܓܪܓ ܐܬܝ ܗܘܐ ܪܒܐ ܦܪ̈ܨܘܦܐ ܡܗܝܪܝ ܗܘܐ ܠܘܟ ܕܡܪܡܬ ܗܘܐ ܠܗ ܪܕܝܬܐ، ܝܠܐ ܘܡܢܐ ܕܦܬܚܬ ܗܘܐ ܠܗ ܚܠܘܠܐ ܕܐܝܐ ܥܓܠܬܐ، ܘܚܕܐ ܓܗܐ ܐܚܪܬܐ ܡܪܓܥܬ ܗܘܐ ܠܗ ܥܓܠܬܐ ܒܫܘܦܐ ܕܝܗ ܠܐܪܥܐ. ܡܢܐ ܬܘܩܢܐ ܡܦܫܛ ܫܘܓܠܐ ܒܫܚܠܦܬܐ ܕܟܡܝܘܬܐ ܕܚܝܠܐ ܐܘ ܨܘܒܐ. ܡܢܐ ܡܘܕܝ ܥܒܕܐ ܝܢܐ؟ ܝܡܦܫܛ ܠܗ ܫܘܠܐ، ܝܡܦܫܛ ܠܗ ܫܘܓܠܐ، ܝܥܢܝ ܕܥܒܕܬ ܫܘܓܠܐ ܕܝܘܟ ܒܐܘܪܚܐ ܒܘܫ ܦܫܝܛܬܐ. ܕܐܟܝ؟ ܒܫܚܠܦܬܐ ܕܟܡܝܘܬܐ ܕܚܝܠܐ ܐܘ ܨܘܒܐ. ܣܒܒ ܐܚܢܢ ܐܡܝܪܢ ܐܝܡܢ ܦܐܫ ܥܒܝܕܐ ܫܘܓܠܐ؟ ܐܝܡܢ ܕܕܪܬ ܚܝܠܐ ܠܚܕ ܓܘܫܡܐ ܘܫܒܩܬ ܐܘ ܓܘܫܡܐ ܕܙܝܥ ܒܨܘܒܐ ܕܪܝܬܐ ܕܚܝܠܐ. ܦܡܢܐ ܝܡܦܫܛ ܠܗ ܫܘܓܠܐ ܒܫܚܠܦܬܐ ܕܟܡܝܘܬܐ ܕܚܝܠܐ ܐܘ ܨܘܒܐ. ܐܝܡܢ ܛܪܢܐ ܕܓܘ ܡܢܐ، ܒܠܟܐ ܛܪܢܐ ܕܓܘ ܡܢܕܝ ܐܝܟ ܪܕܝܬܐ ܐܘ ܡܢܕܝܢ̈ܐ ܪܒܐ، ܐܘ ܓܘ ܚܫܘ. ܐܝܡܢ ܕܐܚܢܝ، ܐܝܡܢ ܕܡܬܚܡܢܬ ܒܡܢܐ، ܐܡܪܬ ܪܕܝܬܐ ܝܠܗ ܡܢܐ، ܣܒܒ ܡܦܫܛܐ ܠܗ ܫܘܠܐ، ܝܥܢܝ ܐܝܬ ܪܒܐ ܫܘܠܢ̈ܐ ܦܝܫܝ ܥܒܝܕܐ ܒܪܕܝܬܐ، ܡܦܫܛܐ ܠܗ ܥܒܕܬܐ ܕܫܘܓܠܐ، ܐܘ ܡܢܕܝܢ̈ܐ ܪܒܐ، ܐܘ ܓܘ ܚܫܘ، حاسبات، ܐܦܢ ܦܝܫܝ ܚܫܝܒܐ ܡܢܐ. ܐܠܐ ܠܐ ܝܠܗ ܟܠܗ ܡܢܐ ܡܩܛܪ̈ܐ. ܟܕ ܐܢܬ ܒܫܪܪܐ ܡܘܦܠܚܬ ܓܘ ܚܝܘܬܘܟ ܝܘܡܝܬܐ ܡܢܐ ܦܫܝܛܐ، ܡܚܘ ܓܘ ܐܣܟܡ ܕܚܕ، ܚܕܟܡܐ ܛܘܦܣ̈ܐ ܥܠ ܡܢܐ. ܐܠܐ ܟܠܗ ܡܢܐ ܠܐ ܝܠܗ ܡܩܛܪ̈ܐ، ܐܝܬܠܢ ܚܕܟܡܐ ܡܢܐ ܦܝܫܝ ܡܘܦܠܚܐ ܓܘ ܚܝܘܬܢ ܝܘܡܝܬܐ. ܐܝܬܠܢ ܡܢܐ ܓܘ ܚܝܘܬܢ ܝܘܡܝܬܐ، ܐܢܐ ܡܢܐ ܦܝܫܝ ܡܘܦܠܚܐ ܓܘ ܚܝܘܬܢ ܝܘܡܝܬܐ. ܡܠܩܛܐ، ܡܠܩܛܐ، ܐܘܐ ܝܠܗ ܡܠܩܛܐ ܦܐܫ ܡܘܦܠܚܐ ܠܡܪܡܬܐ ܕܚܕܟܡܐ ܬܘܪ̈ܣܝܐ. ܐܝܬܠܢ ܟܘܪܣܝ ܡܙܝܥܢܐ، ܝܡܦܫܛ ܠܗ، ܡܗܝܪ ܠܦܪܨܘܦܐ ܫܦܝܠܐ ܕܡܨܐ ܕܙܝܥ ܒܝܗ ܒܐܘܪܚܐ ܦܫܝܛܬܐ. ܐܝܬܠܢ ܡܩܨܬܐ، ܡܩܨܬܐ ܐܦ ܗܝ ܦܝܫܐ ܡܘܦܠܚܬܐ ܪܒܐ ܓܘ ܚܝܘܬܢ ܝܘܡܝܬܐ، ܡܦܫܛܐ ܥܒܕܬܐ ܕܪܒܐ ܫܘܓܠܐ. ܐܝܬܠܢ ܫܘܓܠܐ ܥܒܝܕܐ ܘܫܘܓܠܐ ܦܠܝܛܐ. ܚܫܘܒ ܐܢܬ ܒܥܬ ܡܪܡܬܐ ܕܟܣܝܐ ܕܥܠܒܐ ܨܘܥܝܐ، ܦܬܚܬ ܠܗ، ܡܐ ܒܥܒܕܬ؟ ܐܝܬܠܢ ܚܕ ܥܠܒܐ ܨܘܥܐ. ܐܢ ܒܥܝܬ ܦܬܚܬ ܠܗ ܐܘܐ ܥܠܒܐ ܕܨܘܥܐ، ܡܘܕܝ ܒܥܒܕܬ؟ ܚܙܚ ܡܘܕܝ ܝܠܗ ܫܘܓܠܐ ܥܒܝܕܐ ܘܫܘܓܠܐ ܦܠܝܛܐ. ܐܘܪܚܐ ܬܪܝܨܬܐ ܝܠܗ ܕܡܪܡܬ ܟܣܝܐ ܡܘܦܠܚܐ ܡܢܐ ܦܪܝܣܬܐ ܦܝܫܐ ܩܪܝܐ ܡܪܡܢܬܐ. ܐܘܪܚܐ ܬܪܝܨܬܐ ܡܘܕܝ ܝܠܗ؟ ܓܪܓ ܐܬ ܚܕ ܡܪܡܢܐ، ܡܦܠܚܬ ܚܕ ܡܪܡܢܐ، ܡܦܠܚܬ ܚܕ ܡܢܐ ܕܡܨܬ ܡܪܡܬ ܠܗ ܐܘܐ ܟܣܝܐ ܕܐܘܐ ܥܠܒܐ ܨܘܥܐ. ܡܐ ܒܝܢ ܐܣܟܡܐ ܬܪܝ ܦܬܚܢܐ ܠܚܠܘܠܐ ܡܘܦܠܚܐ ܐܝܟ ܡܪܡܢܬܐ. ܓܘ ܕܐܘܐ ܐܣܟܡܐ ܬܪܝ، ܐܘܐ ܕܪܢܦܝܣ ܝܠܗ ܦܬܚܢܐ ܕܚܠܘܠܐ، ܒܐܘܐ ܕܪܢܦܝܣ ܗܘܠ ܡܦܠܘܚܐ ܝܠܗ ܕܦܬܚ ܐܝܐ ܥܠܒܐ ܕܨܘܥܐ. ܚܙܚ ܐܘܐ ܕܪܢܦܝܣ، ܐܘܐ ܡܢܐ ܕܐܟܝ ܝܠܗ ܥܒܕܐ ܫܘܓܠܐ، ܘܡܘܕܝ ܝܠܗ ܫܘܓܠܐ ܥܒܝܕܐ ܘܡܘܕܝ ܝܠܗ ܫܘܓܠܐ ܦܠܝܛܐ. ܡܬܒܬ ܪܫܐ ܕܫܪܝܢܐ ܬܚܘܬ ܣܦܬܐ ܕܟܣܝܐ. ܪܫܐ ܕܫܪܝܢܐ، ܪܫܐ ܕܐܘܐ ܕܪܢܦܝܣ ܡܬܒܬ ܬܚܘܬ ܕܐܝܐ ܩܦܚ ܕܐܘܐ ܥܠܒܐ ܨܘܥܐ. ܡܪܡ ܪܫܐ ܕܦܬܚܢܐ ܟܣܝܐ ܐܝܡܢ ܕܙܥܦܬ ܠܬܚܬ. ܚܒܪ̈ܢܐ ܐܚܪ̈ܢܐ، ܥܒܕܬ ܫܘܓܠܐ ܥܠ ܦܬܚܢܐ ܘܥܒܕ ܦܬܚܢܐ ܒܓܪܐ ܫܘܓܠܐ ܥܠ ܟܣܝܐ. ܡܘܕܝ ܒܥܒܕܬ ܒܐܘܐ ܦܬܚܢܐ؟ ܡܬܒܬ ܬܚܘܬ ܕܐܝܐ ܩܦܚ ܕܐܘܐ ܥܠܒܐ ܕܨܘܥܐ. ܡܘܕܝ ܒܥܒܕܬ؟ ܕܪܬ ܚܝܠܐ ܠܕܐܘܐ، ܝܥܢܝ ܥܒܕܬ ܐܝܕܘܟ ܥܒܕܐ ܫܘܓܠܐ ܠܕܐܘܐ ܦܬܚܢܐ، ܘܐܘܐ ܦܬܚܢܐ ܥܒܕ ܫܘܓܠܐ، ܐܘܐ ܡܢܐ، ܐܘܐ ܦܬܚܢܐ ܥܒܕ ܫܘܓܠܐ ܠܕܐܝܐ ܟܣܝܐ ܕܥܠܒܐ، ܘܦܐܫ ܦܬܝܚܐ ܥܠܒܐ ܕܨܘܥܐ. ܚܙܚ ܡܢ ܕܐܝܐ ܟܠܗ ܡܘܕܝ، ܐܝܟܐ ܝܠܗ ܫܘܓܠܐ ܥܒܝܕܐ، ܫܘܓܠܐ ܦܠܝܛܐ. ܥܒܕ ܫܘܓܠܐ ܐܝܡܢ ܕܠܚܡ ܚܝܠܐ ܥܠ ܡܬܚܐ ܕܪܚܩܘܬܐ. ܐܝܡܢ ܦܐܫ ܥܒܝܕܐ ܫܘܓܠܐ؟ ܐܝܡܢ ܕܕܥܪܬ ܚܝܠܐ ܥܠ ܡܬܚܐ ܕܪܚܩܘܬܐ. ܐܝܐ ܦܝܫܐ ܓܘ ܒܠܘܟܘܢ ܝܠܘܦ̈ܐ، ܐܝܐ ܡܠܬܐ ܥܠ ܡܬܚܐ ܕܪܚܩܘܬܐ، ܚܪܬܐ ܒܣܢܩܚ ܐܠܗ ܕܝܗ ܓܘ مواضيع ܕܝܢ ܐܬܝܠܗ ܐܬܝܐ. ܚܙܝܡܘܢ ܚܕܬܐ ܠܐܣܟܝܡܐ ܬܪܝ. ܫܘܓܠܐ ܕܥܒܕ ܠܘܟ ܠܡܐܢܐ ܩܪܒ ܫܘܓܠܐ ܥܒܝܕܐ. ܐܝܕܘܟ ܥܒܕ ܠܗ ܫܘܓܠܐ ܠܕܐܘܐ ܡܐܢܐ، ܕܪܐ ܠܗ ܚܝܠܐ ܠܕܐܘܐ ܡܐܢܐ، ܘܐܘܐ ܡܐܢܐ ܥܒܕ ܠܗ ܫܘܓܠܐ ܠܕܐܝܐ ܦܬܐ ܕܕܐܘܐ ܥܠܒܐ. ܫܘܓܠܐ ܕܥܒܕ ܠܗ ܐܝܕܘܟ ܠܕܐܘܐ ܡܐܢܐ ܦܐܫ ܩܪܝܐ ܫܘܓܠܐ ܥܒܝܕܐ. ܘܡܘܠܚܡܐ ܚܝܠܐ ܦܐܫ ܩܪܝܐ ܚܝܠܐ ܡܘܠܚܡܐ ܥܒܪ ܡܐܢܐ، ܦܐܫ ܚܝܠܐ ܡܘܠܚܡܐ ܥܠ ܡܐܢܐ ܥܒܪ ܪܚܩܘܬܐ. ܘܚܝܠܐ ܕܕܥܪܬ ܠܕܐܘܐ ܡܐܢܐ ܦܐܫ ܡܫܡܗܐ ܚܝܠܐ ܠܚܝܡܐ. ܫܘܓܠܐ ܕܥܒܕ ܠܗ ܐܝܕܘܟ ܠܕܐܘܐ ܡܐܢܐ ܦܐܫ ܡܫܡܗܐ ܫܘܓܠܐ ܥܒܝܕܐ. ܘܚܝܠܐ ܕܥܒܕ ܠܗ ܐܝܕܘܟ ܠܕܐܘܐ ܡܐܢܐ ܦܐܫ ܡܫܡܗܐ ܚܝܠܐ ܠܚܝܡܐ. ܫܘܓܠܐ ܕܥܒܕܐ ܠܗ ܡܐܢܐ ܥܠ ܓܘܫܡܐ ܩܪܐ ܫܘܓܠܐ ܦܠܝܛܐ. ܐܘܐ ܡܐܢܐ ܥܒܕܐ ܫܘܓܠܐ ܠܕܐܘܐ ܦܬܚܢܐ، ܣܒܒ ܗܘ ܠܕܪܝܐ ܚܝܠܐ ܐܠܗ، ܕܐܟܝ ܠܕܪܝܐ ܚܝܠܐ ܐܠܗ؟ ܐܝܡܢ ܕܐܝܐ ܐܝܕܘܟ ܕܥܪܬ ܚܝܠܐ ܠܕܪܢܦܝܣ، ܡܨܠܬ ܠܬܚܬ، ܘܕܪܝܐ ܚܝܠܐ ܐܠܕܝܗ ܡܢ ܥܠܠ ܠܬܚܬ، ܘܗܘ ܫܒܩܐ ܕܙܝܥ ܨܘܒ ܠܬܚܬ، ܝܥܢܝ ܕܥܒܕܐ ܫܘܓܠܐ. ܐܝܐ ܦܬܚܢܬܐ ܗܘ ܠܕܪܝܐ ܐܟܐ ܚܝܠܐ، ܘܐܘܐ ܡܐܢܐ ܗܘ ܠܕܪܝܐ ܚܝܠܐ ܠܕܐܝܐ ܦܬܚܢܬܐ، ܘܫܒܩܐ ܝܠܗ ܕܙܝܥܐ ܠܥܠ. ܝܥܢܝ ܐܝܡܢ ܕܝܬ ܡܨܠܘܝܐ ܠܗ ܐܝܕܘܟ، ܐܘܐ ܕܪܢܦܝܣ ܗܘ ܠܪܝܡܐ ܠܥܠ، ܘܡܪܘܡܐ ܠܗ ܐܝܐ ܦܬܚܢܬܐ، ܝܥܢܝ ܐܘܐ ܕܪܢܦܝܣ ܕܪܝܐ ܚܝܠܐ ܠܕܐܝܐ ܥܠܒܐ ܨܘܒ ܠܥܠ، ܘܫܒܩܐ ܝܠܗ ܦܬܚܢܬܐ ܕܥܠܒܐ ܕܙܝܥܐ ܠܥܠ. ܝܥܢܝ ܐܘܐ ܡܐܢܐ ܗܘ ܠܥܒܕܐ ܫܘܓܠܐ ܠܕܐܝܐ ܦܬܐ ܕܕܐܝܐ ܦܬܚܢܬܐ. ܫܘܓܠܐ ܕܥܒܕ ܠܗ ܡܐܢܐ ܥܠ ܓܘܫܡܐ ܦܐܫ ܡܫܡܗܐ ܫܘܓܠܐ ܦܠܝܛܐ. ܘܠܚܡܐ ܡܐܢܐ ܥܒܪ ܪܚܩܘܬܐ ܕܚܝܠܐ ܩܪܝ ܚܝܠܐ ܦܠܝܛܐ، ܘܐܘܐ ܚܝܠܐ ܕܐܘܐ ܡܐܢܐ ܕܪܐ ܠܕܐܝܐ ܦܬܚܢܬܐ ܦܐܫ ܡܫܡܗܐ ܚܝܠܐ ܦܠܝܛܐ. ܕܐܟܝ ܥܕܪܢܝ ܠܢ ܡܐܢ̈ܐ؟ ܚܫܒܬ ܡܐܢܐ ܥܕܪܢܐ ܠܘܟ ܣܒܒ ܡܙܝܕܐ ܟܡܝܘܬܐ ܕܫܘܓܠܐ ܥܒܝܕܐ. ܐܪܐ ܐܗܐ ܝܠܗ ܬܪܝܨܐ ܐܘ ܦܘܕܐ. ܡܐܢܐ ܚܫܒܬ ܐܬܝ ܐܝܡܢ ܕܡܦܠܚܬ ܚܕ ܡܐܢܐ، ܡܙܝܕ ܟܡܝܘܬܐ ܕܫܘܓܠܐ ܥܒܝܕܐ، ܝܥܢܝ ܓܪܓ ܪܒܐ ܥܒܕܬ ܫܘܓܠܐ. ܐܗܐ ܠܐ ܝܠܗ ܬܪܝܨܐ، ܣܒܒ ܐܝܡܢ ܕܝܘܚ ܡܦܠܘܚܐ ܐܚܢܝ ܡܐܢܐ، ܒܥܝܚ ܥܒܕܚ ܠܗ ܫܘܓܠܐ ܒܐܘܪܚܐ ܒܘܫ ܦܫܝܛܬܐ. ܝܥܢܝ ܠܐ ܕܪܚ ܪܒܐ ܚܝܠܐ، ܝܥܢܝ ܠܐ ܥܒܕܚ ܪܒܐ ܚܝܠܐ، ܠܐ ܥܒܕܚ ܪܒܐ ܫܘܓܠܐ ܥܒܝܕܐ. ܓܪܓ ܒܥܝܚ ܐܚܢܝ ܡܦܠܚܚ ܡܐܢܐ ܕܥܒܕܚ ܠܗ ܫܘܓܠܐ ܕܝܢ ܒܐܘܪܚܐ ܒܘܫ ܦܫܝܛܬܐ، ܘܠܐ ܥܒܕܚ ܪܒܐ ܫܘܓܠܐ ܥܒܝܕܐ. ܐܢ ܥܦܦ ܠܘܟ ܟܠ ܡܢ ܬܪܝܢ ܚܝܠ̈ܐ ܓܘ ܪܚܩܘܬܐ ܕܠܚܡܠܐ ܥܒܪܐ ܓܘ ܐܣܟܝܡܐ ܬܪܝ. ܐܝܬܠܢ ܬܪܝ ܚܝܠ̈ܐ، ܚܕ ܚܝܠܐ ܠܚܝܡܐ ܘܚܝܠܐ ܦܠܝܛܐ. ܘܐܚܢܝ ܐܡܪܢ ܫܘܓܠܐ ܡܘܕܝ ܝܠܗ؟ ܚܝܠܐ ܒܘܬ ܪܚܩܘܬܐ. ܚܙܝܬ ܦܬܚܢܐ ܠܐ ܥܒܕ ܫܘܓܠܐ ܥܠ ܟܣܝܐ ܒܘܫ ܓܘܪܐ ܡܢ ܫܘܓܠܐ ܕܥܒܕ ܠܗ ܐܝܕܘܟ ܥܠ ܦܬܚܢܐ. ܚܙܝܬ ܦܬܚܢܐ ܠܐ ܥܒܕ ܫܘܓܠܐ ܥܠ ܟܣܝܐ ܒܘܫ ܓܘܪܐ ܡܢ ܫܘܓܠܐ ܕܥܒܕ ܠܗ ܐܝܕܘܟ ܥܠ ܦܬܚܢܐ. ܕܝ ܐܟܐ ܐܝܢܝ ܝܠܗ ܥܒܕܐ ܫܘܓܠܐ ܒܘܫ ܪܒܐ؟ ܠܡܪܐ ܦܬܚܢܐ ܠܐ ܥܒܕ ܫܘܓܠܐ ܪܒܐ. ܐܝܢܐ ܐܝܢܝ ܝܠܗ ܥܒܕܐ ܫܘܓܠܐ؟ ܐܝܕܘܟ. ܐܬܚ ܠܐܟܐ. ܠܐ ܝܠܗ ممكن ܫܘܓܠܐ ܦܠܝܛܐ ܕܗܘܐ ܒܘܫ ܓܘܪܐ ܡܢ ܫܘܓܠܐ ܥܒܝܕܐ. ܝܥܢܝ ܕܝܐ ܠܐܟܐ، ܐܝܐ ܦܬܚܢܬܐ ܠܐ ܝܠܗ ܪܒܐ ܥܒܕܐ ܫܘܓܠܐ ܥܠ ܐܘܐ ܡܐܢܐ، ܐܘܐ ܦܬܚܢܐ ܠܐ ܝܠܗ ܥܒܕܐ ܪܒܐ ܫܘܓܠܐ ܠܟܣܝܐ ܕܐܝܐ ܥܠܒܐ. ܐܝܢܐ ܐܝܕܘܟ ܒܘܫ ܝܠܗ ܥܒܕܐ ܫܘܓܠܐ، ܝܥܢܝ ܓܪܓ ܕܪܬ ܚܝܠܐ ܪܒܐ، ܝܠܐ ܡܨܬ ܦܬܚܬ ܠܗ ܦܬܚܢܬܐ ܕܐܝܐ ܥܠܒܐ. ܒܘܬ ܐܗܐ ܠܐ ܝܠܗ ممكن، ܐܗܐ ܝܠܗ ܐܢܢܩܝܬܐ، ܠܐ ܝܠܗ ممكن ܠܫܘܓܠܐ ܦܠܝܛܐ ܕܗܘܐ ܒܘܫ ܓܘܪܐ ܡܢ ܫܘܓܠܐ ܥܒܝܕܐ. ܩܒܠܝ ܡܐܢ̈ܐ ܒܠܚܡܘܬܐ ܕܚܝܠܐ ܥܠ ܪܚܩܘܬܐ ܒܘܫ ܝܪܝܟܬܐ، ܦܝܫܐ ܣܢܝܩܬܐ ܠܚܝܠܐ ܒܘܫ ܩܠܝܠ ܠܥܒܕܬܐ ܕܟܡܝܘܬܝܬ̈ܐ ܡܢ ܫܘܓܠܐ. ܚܕܟܡܐ ܡܐܢ̈ܐ ܫܒܩܝ، ܝܥܢܝ ܠܚܡܝ ܚܝܠܐ ܐܦܢ ܗܘܝ ܪܚܩܘܬܐ ܓܘܪܬܐ، ܥܒܕܝ ܚܝܠܐ ܥܠ ܪܚܩܘܝܬ̈ܐ ܓܘܪ̈ܐ. ܒܘܬ ܐܗܐ ܠܐ ܣܢܩܝ ܕܕܪܝ ܚܝܠܐ ܪܒܐ ܘܗܪ ܥܒܕܝ ܫܘܓܠܝܬ̈ܐ. ܟܕ ܡܐܢܐ ܥܕܪܢ ܠܢ ܡܒܨܪܬܐ ܕܚܝܠܐ ܠܚܝܡܐ، ܐܘ ܫܚܠܦܬܐ ܕܨܘܒ̈ܐ، ܐܘ ܬܪܘܝ ܡܘܚܕܕܐ ܠܥܒܕܬܐ ܕܫܘܓܠܝܬ̈ܐ. ܐܦ ܐܝܐ ܝܠܗ ܐܢܢܩܝܬܐ. ܟܕ ܡܐܢܐ ܥܕܪܢܝ ܠܢ، ܡܘܕܝ ܥܒܕ ܡܐܢܐ؟ ܡܘܕܝ ܫܘܓܠܐ ܕܡܢܐ؟ ܡܒܨܪܬܐ ܕܚܝܠܐ ܠܚܝܡܐ، ܝܥܢܝ ܠܐ ܕܪܚ ܪܒܐ ܚܝܠܐ. ܐܘ ܫܚܠܦܬܐ ܕܨܘܒܐ، ܫܘܚܠܦ ܠܗ ܨܘܒܐ ܕܐܗܐ ܓܘܫܡܐ. ܐܘ ܬܪܘܝ ܡܘܚܕܕܐ ܠܥܒܕܬܐ ܕܫܘܓܠܝܬ̈ܐ، ܝܥܢܝ ܣܒܒ ܐܚܢܝ ܐܡܝܪܢ ܫܘܓܠܐ ܡܘܕܝ ܝܠܗ؟ ܡܢ ܕܪܚ ܚܝܠܐ ܠܚܕ ܓܘܫܡܐ ܡܫܚܠܦܚ ܠܗ ܨܘܒܐ. ܦܐ ܡܢܐ ܡܘܕܝ ܝܗܘܐ؟ ܫܘܠܐ ܕܡܢܐ ܡܘܕܝ ܝܠܗ؟ ܡܒܨܪ ܚܝܠܐ ܠܚܝܡܐ، ܐܘ ܡܫܚܠܦ ܠܗ ܨܘܒܐ، ܐܘ ܡܒܨܪ ܚܝܠܐ ܠܚܝܡܐ ܘܡܫܚܠܦ ܠܗ ܨܘܒܐ ܕܥܒܕ ܫܘܓܠܝܬ̈ܐ. ܐܚܢܝ ܕܝܗ ܓܘ ܕܐܘܐ ܛܘܦܣܐ، ܐܝܡܢ ܕܝܘܚ ܡܦܠܘܚܐ ܡܢܐ، ܐܝܕܘܟ ܘܠܐ ܥܒܕܐ ܫܘܓܠܐ ܥܠ ܡܢܐ، ܘܡܢܐ ܘܠܐ ܥܒܕܐ ܫܘܓܠܐ ܥܠ ܕܐܗܐ ܦܬܚܢܬܐ ܕܐܝܐ ܥܠܒܐ ܕܦܝܫܐ ܦܬܝܚܬܐ ܒܐܘܪܚܐ ܒܘܫ ܛܪܝܣܬܐ. ܐܢ ܠܐ ܗܘܐ ܐܘܐ ܡܢܐ، ܐܬܝܬ ܗܘܐ ܒܐܝܕܘܟ ܦܬܚܬ ܗܘܐ ܠܗ ܦܬܐ ܕܐܝܐ ܥܠܒܐ، ܗܘܐ ܗܘܐ ܥܣܩܐ ܪܒܐ، ܓܪܓ ܕܪܬ ܗܘܐ ܪܒܐ ܚܝܠܐ. ܦܐ ܐܘܐ ܡܢܐ ܦܐܫ ܡܦܠܚܐ ܠܡܦܫܛܐ ܕܫܘܓܠܐ. ܐܝܬܠܢ ܫܪܪ ܕܐܟܝ ܡܦܫܛܝ ܡܢ̈ܐ ܫܘܓܠܐ. ܐܡܪܝܬܘܢ ܦܘܢܝܐ ܝܠܗ ܡܦܫܛܝ ܡܢ̈ܐ ܠܫܘܓܠܐ ܒܗܝ ܫܒܩܝ ܡܠܚܡܬܐ ܕܚܝܠܐ ܒܘܫ ܒܨܘܪܐ ܥܠ ܪܚܩܘܝܬ̈ܐ ܓܘܪ̈ܐ. ܒܐܙܚ ܫܘܚܠܦܐ ܕܚܝܠܐ ܘܪܚܩܘܬܐ ܓܘ ܡܢܐ. ܫܘܚܠܦܐ ܕܚܝܠܐ ܘܪܚܩܘܬܐ ܓܘ ܡܢܐ. ܟܡܝܘܬܐ ܕܫܘܓܠܝܬ̈ܐ ܥܒܕܐ ܓܘ ܢܟܘܬܐ ܕܫܘܝܐ ܓܢܝܐ، ܐܘ ܕܠܐ ܕܝܗ ܐܝܟ ܓܘ ܐܣܟܝܡܐ ܕܬܠܬܐ. ܦܫܩܢ ܠܘܟܘܢ ܐܘ ܐܣܟܝܡܐ ܕܬܠܬܐ ܕܡܦܪܡܝܬܘܢ ܠܗ. ܡܒܨܪ ܢܟܘܬܐ ܟܡܝܘܬܐ ܕܚܝܠܐ ܠܚܝܡܬܐ ܠܡܪܡܬܐ ܕܣܢܕܘܩܐ، ܐܠܐ ܓܘ ܥܕܢܝܬ̈ܐ ܡܙܝܕ ܪܚܩܘܬܐ ܕܠܚܡܐ ܚܝܠܐ ܠܡܬܚܐ. ܒܚܪܬܐ ܩܒܠܐ ܠܡܢܐ ܒܠܚܡܬܐ ܕܚܝܠܐ ܒܘܫ ܩܠܝܠ ܥܠ ܡܬܚܐ ܕܪܚܩܘܬܐ ܒܘܫ ܝܪܝܟܐ. ܐܝܬܠܢ ܓܘ ܕܐܘܐ ܐܣܟܝܡܐ ܕܬܠܬܐ، ܐܝܬܠܢ ܐܗܐ ܦܪܨܘܦܐ ܒܥܐ ܡܪܡ ܠܗ ܐܘܐ ܣܢܕܘܩܐ ܡܢ ܐܪܥܐ، ܕܪܐ ܠܗ ܓܘ ܕܐܝܐ ܪܕܝܬܐ. ܐܘܐ ܣܢܕܘܩܐ ܝܘܩܪܐ ܕܝܗ ܝܠܗ 450 ܢܝܘܬܢ. ܘܪܚܩܘܬܐ ܒܝܢ ܐܪܥܐ ܘܕܐܝܐ ܪܕܝܬܐ ܝܠܗ 1 ܡܬܪܐ. ܝܠܗ 1 ܡܬܪܐ. ܐܘܐ ܦܪܨܘܦܐ ܓܪܓ ܕܪܐ ܚܝܠܐ ܒܟܡܝܘܬܐ ܕ450 ܢܝܘܬܢ، ܝܠܗ ܕܡܨܐ ܡܪܡ ܠܗ ܡܢ ܐܪܥܐ ܠܐܟܐ ܘܐܬܝ ܠܗ 1 ܡܬܪܐ. ܚܙܚ ܟܡܐ ܫܘܓܠܐ ܥܒܕ ܐܗܐ ܦܪܨܘܦܐ ܕܠܐ ܝܠܗ ܡܦܠܘܚܐ ܗܝܟ ܡܢܐ. 450 ܥܦܝ ܒ1 ܡܬܪܐ ܫܘܐ 450 ܓܘܠ. ܐܢ ܐܬܐ ܐܗܐ ܦܪܨܘܦܐ ܡܦܠܚ ܡܢܐ، ܡܢܐ ܗܘ ܕܝܠܗ ܫܘܝܐ ܓܠܝܐ. ܐܪܐ ܐܗܐ ܦܪܨܘܦܐ ܓܪܓ ܕܪܐ ܚܝܠܐ 450 ܢܝܘܬܢ، ܓܪܓ ܕܪܐ ܚܝܠܐ 450 ܢܝܘܬܢ ܕܐܟܝ ܐܗܐ ܦܪܨܘܦܐ ܕܐܟܝ ܓܘ ܪܫܡܐ ܩܕܡܝܐ ܕܠܐ ܝܠܗ ܡܦܠܚܐ ܟܘ ܗܝܟ ܡܢܐ. ܒܐܬܚ ܠܐܟܐ. ܐܗܐ ܦܪܨܘܦܐ ܠܐ ܣܢܩ ܠܕܪܝܬܐ ܕܚܝܠܐ ܪܒܐ، ܐܠܐ ܡܘܕܝ ܙܝܕ ܠܐܟܐ؟ ܪܚܩܘܬܐ. ܐܟܐ ܐܢ ܝܗܘܐ ܪܚܩܘܬܐ 1 ܡܬܪܐ، ܐܟܐ ܦܝܫܠܗ 3 ܡܬܪ̈ܐ. صح، ܐܟܐ ܪܚܩܘܬܐ ܙܝܕ ܠܗ، ܐܠܐ ܐܗܐ ܦܪܨܘܦܐ ܠܐ ܣܢܩ ܠܕܪܝܬܐ ܕܚܝܠܐ ܪܒܐ. ܗܝܕܝ ܗܝܕܝ ܡܪܡ ܠܗ بدون ما ܕܪܝܬܐ ܕܚܝܠܐ ܘܡܛܐ ܐܗܐ ܣܢܕܘܩܐ ܠܐܟܐ. ܡܨܐ ܐܗܐ ܦܪܨܘܦܐ ܕܪܐ ܚܝܠܐ ܒܟܡܝܘܬܐ ܕ150 ܢܝܘܬܢ، ܡܨܐ ܡܪܡ ܠܗ ܐܗܐ ܣܢܕܘܩܐ ܥܠ ܪܚܩܘܬܐ 3 ܡܬܪ̈ܐ. 150 ܥܦܝ ܒ3 ܡܬܪ̈ܐ ܫܘܐ 450 ܓܘܠ. ܚܙܝܐ ܝܬܘܢ ܠܐܟܐ، ܐܦ ܐܟܐ ܝܠܗ 450 ܓܘܠ، ܐܦ ܐܟܐ ܝܠܗ 450 ܓܘܠ. ܐܟܐ ܘܐܟܐ ܫܘܓܠܐ ܝܠܗ ܝܬܐ، ܒܣ ܐܟܐ ܓܪܓ ܕܪܐ ܚܝܠܐ ܪܒܐ، ܪܚܩܘܬܐ ܙܥܘܪܬܐ. ܐܟܐ ܠܐ، ܓܪܓ ܕܪܐ ܚܝܠܐ ܒܘܫ ܒܨܘܪܐ، ܠܐ ܝܠܗ ܣܢܝܩܐ ܕܪܐ ܚܝܠܐ ܪܒܐ، ܕܪܐ ܚܝܠܐ ܒܘܫ ܒܨܘܪܐ، ܐܠܐ ܪܚܩܘܬܐ ܝܠܗ ܙܝܕܬܐ. ܒܘܬ ܐܗܐ ܡܢ̈ܐ ܡܦܫܛܝ ܠܢ ܠܥܒܕܬܐ ܕܫܘܓܠܐ ܕܝܢܝ. ܐܡܝܪܢ ܡܢܐ ܝܐ ܐܡܐ ܡܒܨܪ ܟܡܝܘܬܐ ܕܚܝܠܐ ܠܚܝܡܐ، ܐܘ ܡܒܨܪ ܨܘܒܐ، ܐܘ ܡܒܨܪ ܚܝܠܐ ܘܨܘܒܐ ܬܪܘܝ ܡܚܕܕܐ. ܐܝܡܢ ܕܫܚܠܦܐ ܡܢܐ ܟܡܝܘܬܐ ܕܚܝܠܐ، ܘܠܐ ܕܫܚܠܦܐ ܪܚܩܘܬܐ ܕܠܚܡܠܐ ܥܠ ܡܬܚܐ ܕܚܝܠܐ. ܐܡܝܪܢ ܐܝܡܢ ܕܫܚܠܦܐ ܡܢܐ ܟܡܝܘܬܐ ܕܚܝܠܐ، ܘܠܐ ܕܫܚܠܦܐ ܪܚܩܘܬܐ. ܝܥܢܝ ܐܗܐ ܡܢܐ ܘܠܫܒܩܐ ܠܢ ܕܠܐ ܕܪܚ ܚܝܠܐ ܪܒܐ، ܐܠܐ ܡܘܕܝ ܝܠܗ ܡܫܚܠܘܦܐ؟ ܪܚܩܘܬܐ. ܐܟܐ ܝܗܘܐ 1 ܡܬܪܐ، ܐܟܐ ܦܝܫܠܗ 3 ܡܬܪ̈ܐ. ܡܘܡܟܢ ܕܙܝܕܐ ܚܝܠܐ ܐܘ ܪܚܩܘܬܐ، ܐܠܐ ܠܐ ܝܠܗ ܡܘܡܟܢ ܚܝܠܐ ܘܪܚܩܘܬܐ ܕܙܝܕܝ ܡܚܕܕ. ܝܥܢܝ ܕܝܐ ܠܐܟܐ ܕܪܝܐ ܚܝܠܐ ܪܒܐ، ܪܚܩܘܬܐ ܒܨܘܪܬܐ. ܐܟܐ ܕܪܝܐ ܚܝܠܐ ܒܘܫ ܒܨܘܪܐ، ܐܠܐ ܪܚܩܘܬܐ ܝܠܗ ܒܘܫ ܪܒܐ. ܚܙܝܐ ܝܬܘܢ ܘܠܡܪܐ، ܠܐ ܝܠܗ ܡܘܡܟܢ ܚܝܠܐ ܘܪܚܩܘܬܐ ܕܙܝܕܝ ܡܚܕܕ. ܟܕ ܐܝܡܢ ܕܙܝܕܐ ܚܕ ܡܢܝܗܝ، ܒܨܪܐ ܐܚܪܬܐ ܘܦܐܫ ܫܘܓܠܐ ܝܬܐ ܐܝܟ ܓܘ ܐܣܟܝܡܐ ܕܐܪܒܥܐ. بعدين ܐܬ ܫܩܠܚ ܠܗ ܗܘ ܐܣܟܝܡܐ ܕܐܪܒܥܐ ܘܦܫܩܢ ܐܠܘܟܘܢ. ܚܕܟܡܐ ܡܐܢ̈ܐ ܫܚܠܦܝ ܒܠܚܘܕ ܨܘܒܐ ܕܚܝܠܐ ܕܠܐ ܫܚܠܦܬܐ ܕܟܡܝܘܬܐ ܕܚܝܠܐ، ܐܘ ܟܡܝܘܬܐ ܕܪܚܩܘܬܐ ܕܠܚܡܐ ܥܠ ܡܬܚܐ ܕܚܝܠܐ. ܣܒܒ ܐܡܪܐ ܝܥܢܝ، ܡܐܢ̈ܐ ܡܘܕܝ ܥܒܕܝ؟ ܝܢ ܡܫܚܠܦܝ ܟܡܝܘܬܐ ܕܚܝܠܐ، ܐܘ ܡܫܚܠܦܝ ܨܘܒܐ، ܐܘ ܬܪܘܝ ܡܘܚܕܕ. ܐܠܐ ܐܝܬܠܢ ܚܕܟܡܐ ܡܐܢ̈ܐ ܡܫܚܠܦܝ ܨܘܒܐ ܘܠܐ ܡܫܚܠܦܝ ܟܡܝܘܬܐ ܕܚܝܠܐ، ܐܘ ܟܡܝܘܬܐ ܕܪܚܩܘܬܐ ܕܠܚܡܐ ܥܠ ܡܬܚܐ ܕܚܝܠܐ. ܐܝܬܠܢ ܫܪܪ. ܡܘܕܝ ܝܠܗ ܒܐܡܪܐ؟ ܡܐ ܡܢܕܝܢ̈ܐ ܕܡܘܡܟܢ ܫܚܠܦܬܝ ܡܐܢܐ ܐܝܡܢ ܕܥܒܕ ܫܘܓܠܐ. ܝܥܢܝ ܡܐܢܐ ܡܘܕܝ ܝܠܗ ܐܢ ܡܢܕܝܢ̈ܐ ܡܫܚܠܦ ܠܗ. ܟܕ ܝܬܘܢ ܦܘܢܝܐ، ܡܘܡܟܢ ܠܡܐܢܐ ܕܫܚܠܦܝ ܚܝܠܐ ܐܘ ܪܚܩܘܬܐ ܕܦܝܫܐ ܡܘܠܚܡܬܐ ܚܝܠܐ ܥܠܗ. ܡܘܡܟܢ ܠܡܐܢܐ ܕܫܚܠܦܝ ܚܝܠܐ ܐܘ ܪܚܩܘܬܐ ܕܦܐܫ ܡܘܠܚܡܐ ܚܝܠܐ ܥܠܗ. ܒܐܬܚ ܕܗܘ ܐܣܟܝܡܐ ܕܐܪܒܥܐ، ܘܢܦܫܘܛ ܠܢ ܕܐܟܝ ܫܚܠܦܝ ܡܐܢ̈ܐ ܟܡܝܘܬܐ ܕܚܝܠܐ، ܨܘܒܐ ܐܘ ܬܪܘܝ. ܣܒܒ ܐܡܪܢ ܚܕܟܡܐ ܡܐܢ̈ܐ ܡܫܚܠܦܝ ܒܣ ܨܘܒܐ، ܚܕܟܡܐ ܡܢܝܗܝ ܡܫܚܠܦܝ ܚܝܠܐ، ܚܕܟܡܐ ܡܢܝܗܝ ܡܫܚܠܦܝ ܬܪܘܝ ܡܚܕܕܐ. ܒܐܬܚ ܡܛܪܩܬܐ. ܐܝܐ ܡܛܪܩܬܐ، ܐܝܬܠܢ ܐܟܐ ܒܙܡܪܐ، ܐܝܬܠܢ ܐܝܐ ܡܛܪܩܬܐ. ܐܝܐ ܡܛܪܩܬܐ ܦܫܛܐ ܠܗ ܫܘܓܠܐ ܕܝܗ، ܡܗܝܪܐ ܠܢ ܕܫܒܩܚ ܠܗ ܐܘܐ ܒܙܡܪܐ ܕܥܒܪ ܝܢܐ ܓܘ ܕܐܘܐ ܒܐܘܪܚܐ ܦܫܝܛܬܐ. ܡܒܨܪܐ ܡܛܪܩܬܐ ܟܡܝܘܬܐ ܕܚܝܠܐ، ܐܠܐ ܠܚܡܐ ܠܗ ܥܠ ܪܚܩܘܬܐ ܒܘܫ ܝܪܝܟܬܐ. ܐܝܐ ܡܛܪܩܬܐ ܓܪܓ ܡܕܥܪܬܐ ܘܡܚܬܐ ܐܠܗ، ܝܥܢܝ ܡܘܕܝ ܕܡܙܝܘܕܐ؟ ܪܚܩܘܬܐ. ܒܡܐ ܐܢ ܕܡܙܝܘܕܐ ܪܚܩܘܬܐ، ܝܥܢܝ ܚܝܠܐ ܠܚܝܡܐ ܗܘܐ ܒܘܫ ܪܒܐ ܡܢ ܚܝܠܐ ܦܠܝܛܐ. ܡܙܝܘܕܐ ܪܚܩܘܬܐ ܘܡܚܝܐ ܒܐܘܐ ܡܛܪܩܬܐ ܠܕܐܘܐ ܒܙܡܪܐ ܕܡܨܐ ܒܐܘܪܚܐ ܦܫܝܛܬܐ ܕܥܒܪ ܓܘ ܕܐܘܐ ܓܘܕܐ. ܐܝܐ ܡܛܪܩܬܐ ܡܒܨܪܐ ܟܡܝܘܬܐ ܕܚܝܠܐ، ܠܐ ܫܒܩܐ ܠܘܟ ܕܪܬ ܚܝܠܐ ܪܒܐ. ܐܠܐ ܡܘܕܝ ܝܠܗ ܙܝܕܐ؟ ܪܚܩܘܬܐ. ܣܒܒ ܐܡܪܢ ܫܘܓܠܐ ܐܝܡܢ ܕܡܙܝܕ ܚܕ ܡܢܝܗܝ، ܒܨܪ ܗܘ ܐܚܪܢܐ. ܪܚܩܘܬܐ ܝܠܗ ܒܙܝܕܐ، ܐܠܐ ܟܡܝܘܬܐ ܕܚܝܠܐ ܗܘܝܐ ܒܘܫ، ܟܡܝܘܬܐ ܕܚܝܠܐ ܡܘܠܚܡܐ ܗܘܝܐ ܒܘܫ ܒܨܘܪܬܐ. ܐܬܚ ܢܝ ܬܘܪܢܬܐ ܕܓܘܙܐ. ܐܟܐ ܐܝܬܠܢ ܓܘܙܐ ܠܐܟܐ ܘܐܝܐ ܬܘܪܢܬܐ ܕܓܘܙܐ. ܡܙܝܕܐ ܬܘܪܢܬܐ ܕܓܘܙܐ ܗܘ ܒܢܕܩܐ ܟܡܝܘܬܐ ܕܚܝܠܐ، ܐܠܐ ܠܚܡܐ ܠܗ ܥܠ ܪܚܩܘܬܐ ܒܘܫ ܝܪܝܟܬܐ ܕܚܝܠܐ، ܐܠܐ ܠܚܡܐ ܠܗ ܥܠ ܪܚܩܘܬܐ ܒܘܫ ܝܪܝܟܬܐ. ܐܟܐ ܡܘܕܝ ܕܥܒܕܐ؟ ܒܬ ܡܒܨܘܪ ܠܗ ܪܚܩܘܬܐ. ܒܣ ܓܪܓ ܡܘܕܝ ܥܒܕܬ؟ ܓܪܓ ܕܪܬ ܚܝܠܐ ܒܘܫ ܪܒܐ ܕܒܨܪܐ ܐܝܐ ܪܚܩܘܬܐ. ܒܘܬ ܐܗܐ، ܐܗܐ ܝܠܗ ܚܝܠܐ ܠܚܝܡܐ، ܐܗܐ ܝܠܗ ܚܝܠܐ ܦܠܝܛܐ. ܐܟܐ ܐܝܬܠܢ ܚܝܠܐ ܠܚܝܡܐ ܝܠܗ، ܐܝܡܢ ܕܓܡܫܬܐ ܐܝܐ ܦܬܚܢܬܐ ܕܓܘܙܐ، ܡܘܕܝ ܒܥܒܕܬ؟ ܪܚܩܘܬܐ ܡܒܨܪܬ ܠܗ. ܪܚܩܘܬܐ ܒܨܪܐ، ܓܪܓ ܚܝܠܐ ܡܘܠܚܡܐ ܙܝܕܐ، ܝܥܢܝ ܠܐܟܐ ܓܪܓ ܕܪܬ ܒܘܫ ܚܝܠܐ. ܐܙܚ ܢܝ ܐܗܐ ܥܠܒܐ ܕܨܘܥܐ. ܐܝܡܢ ܕܦܐܫ ܡܘܦܠܚܐ ܦܬܚܢܐ ܕܚܠܘܠܐ ܐܝܟ ܡܪܡܢܬܐ، ܟܕ ܙܝܕ ܟܡܝܘܬܐ ܕܚܝܠܐ ܘܡܒܨܪ ܪܚܩܘܬܐ ܕܠܚܡܐ ܠܗ ܥܠ ܚܝܠܐ. ܐܟܐ ܡܘܕܝ ܕܥܒܕܐ؟ ܐܡܪܢ ܐܝܕܘܟ ܠܥܒܕܐ ܫܘܓܠܐ ܠܕܐܘܐ ܡܐܢܐ، ܗܘ ܡܐܢܐ ܠܥܒܕܐ ܫܘܓܠܐ ܠܐܗܐ ܦܬܚܢܬܐ. ܒܐܝܐ ܚܠܐ ܓܪܓ ܕܪܬ ܚܝܠܐ ܪܒܐ، ܡܨܠܬ ܦܬܚܢܐ، ܐܘ ܦܬܚܢܐ، ܦܚܠܬܐ، ܕܡܨܠܬ ܠܗ ܐܘܐ ܚܠܘܠܐ، ܦܚܠܬܐ، ܝܥܢܝ ܕܡܨܠܬ ܠܗ ܐܘܐ ܕܪܢܦܝܣ ܠܬܚܬ، ܘܐܘܐ ܕܪܢܦܝܣ ܥܒܕ ܫܘܓܠܐ ܠܕܐܘܐ ܡܐܢܐ ܘܫܒܩ ܠܗ ܕܦܬܚ. ܓܪܓ ܐܟܐ ܕܪܬ ܟܡܝܘܬܐ ܕܚܝܠܐ ܪܒܐ ܘܡܒܨܪܬ ܡܢ ܪܚܩܘܬܐ. ܐܡܪܢ ܐܝܡܢ ܕܙܝܕ ܚܕ ܡܢܝܗܝ ܒܨܪ ܐܘ ܐܚܪܢܐ، ܝܥܢܝ ܐܝܡܢ ܕܙܝܕ ܚܝܠܐ ܒܨܪ ܪܚܩܘܬܐ. ܐܝܡܢ ܕܙܝܕܐ ܪܚܩܘܬܐ ܒܨܪ ܚܝܠܐ. ܐܝܬܠܢ ܐܝܟ ܐܝܐ ܓܓܠܬܐ. ܫܚܠܦܐ ܓܓܠܬܐ ܦܫܝܛܬܐ ܨܘܒܐ ܕܚܝܠܐ ܠܚܝܡܐ، ܐܠܐ ܟܡܝܘܬܐ ܕܚܝܠܐ ܦܠܝܛܐ ܦܐܫ ܫܘܝܐ ܟܡܝܘܬܐ ܕܚܝܠܐ ܠܚܝܡܬܐ. ܐܝܬܠܢ ܐܝܐ ܓܓܠܬܐ، ܚܫܒܚ ܐܟܐ ܐܝܬܠܢ ܚܕ ܓܘܫܡܐ ܒܥܝܐ ܡܪܡܐ ܠܗ. ܓܪܓ ܕܪܐ ܚܝܠܐ ܟܡܝܘܬܐ ܕܝܘܩܪܐ ܕܐܘܐ ܓܘܫܡܐ. ܝܥܢܝ ܒܐܝܐ ܚܠܐ ܟܡܝܘܬܐ ܕܚܝܠܐ ܠܚܝܡܐ ܫܘܝܐ ܟܡܝܘܬܐ ܕܚܝܠܐ ܦܠܝܛܐ. ܐܠܐ ܡܘܕܝ ܝܠܗ ܡܫܚܠܘܦܐ؟ ܨܘܒܐ. ܐܟܐ ܕܪܝܐ ܚܝܠܐ، ܐܟܐ ܠܦܠܛܐ ܚܝܠܐ. ܝܥܢܝ ܐܟܐ ܕܪܝܐ ܚܝܠܐ، ܐܟܐ ܗܘܠܗ ܚܝܠܐ ܦܠܝܛܐ، ܚܙܚ ܡܘܕܝ ܝܠܗ. ܟܡܐ ܝܠܗ ܟܡܝܘܬܐ ܕܝܗ؟ ܝܠܗ ܫܘܝܐ ܠܚܝܠܐ ܠܚܝܡܐ. ܐܠܐ ܡܘܕܝ ܝܠܗ ܡܫܚܠܘܦܐ ܠܐܟܐ؟ ܒܠܚܘܕ ܨܘܒܐ. ܕܝܗ ܐܟܐ ܝܘܪܟܐ ܝܗܘܐ ܙܝܕܐ، ܐܠܐ ܚܝܠܐ ܠܐ ܝܘܚ ܗܘܐ ܕܪܝܐ ܪܒܐ، ܝܥܢܝ ܫܘܓܠܐ ܥܒܝܕܐ ܝܗܘܐ ܒܘܫ ܒܨܘܪܐ. ܐܟܐ ܚܝܠܐ ܠܚܝܡܐ ܓܪܓ ܕܪܬ ܪܒܐ، لأن ܪܚܩܘܬܐ ܗܘܠܗ ܦܝܫܐ ܟܪܝܬܐ. ܐܝܡܢ ܕܓܡܫܬ ܪܚܩܘܬܐ ܦܝܫܐ ܟܪܝܬܐ، ܒܣ ܓܪܓ ܕܪܬ ܚܝܠܐ ܪܒܐ ܝܠܐ ܕܪܚܩܘܬܐ ܦܝܫܐ ܟܪܝܬܐ. ܐܦ ܐܟܐ ܚܝܠܐ ܕܪܝܐ ܪܒܐ، ܚܝܠܐ ܠܚܝܡܐ ܝܠܗ ܒܘܫ ܙܘܕܢܐ، ܪܚܩܘܬܐ، ܡܒܨܘܪܐ ܡܢ ܪܚܩܘܬܐ. ܐܟܐ ܐܝܬܠܢ ܚܝܠܐ ܠܚܝܡܐ ܝܠܗ ܫܘܝܐ ܠܚܝܠܐ ܦܠܝܛܐ، ܐܠܐ ܨܘܒܐ ܝܠܗ ܡܫܚܠܦܐ، ܐܘܐ ܠܬܚܬ، ܐܘܐ ܠܥܠ.